ཏེ་ན་ཏུས་ཤིག་ག་གཙོ་བོ་ཡེ་ཤུ་ཤ་བད་དི་ངལ་ཚོའེ་ཞག་ག་ཞིང་གྱུད་ཏེ་སྐྱོད་དིན་ཡོད་ཟ་ནེ་ཁོང་ངི་ལོབ་ཕྲུགས་གུན་ལྟོགས་ཏེ་ཡོད་པ་ཞིང་ངི་སྙེ་མ་ཅད་དེ་ཟ་ཅེས་གོ་ཟུགས། ཏེ་བོ་ཐོང་སྟེ་ཕ་རུ་ཤི་པ་ཁ་ཅིག་གི་ཡེ་ཤུའ་ཟེརས། ཁྱོ་རང་ངི་ལོབ་ཕྲུགས་གུན་ནི་ཤ་བད་དི་ངལ་ཚོའེ་ཞག་ག་ལས་ཅོས་ཏེ་ཆོས་ཁྲིམས་ཅགས་ཏེ་ཨིན་ནོག། ཡེ་ཤུའི་ལན་སལས། དཱ་བིད་དང་ཁོའེ་གྲོགས་པོ་གུན་ལྟོགས་ཏེ་ཡོད་ཟ་ནེ་ཅི་ཅོས་ཏམ་པའེ་སུང་རབས་སི་ནང་ནེ་ཁྱོ་ཞའེ་མ་སིལ་པིན་ན། དཱ་བིད་དཀོན་མཆོག་གི་གུར་རི་ནང་ང་མཆོད་པ་ཕུལ་སའེ་ཀ་སོང་ཡང་ཁོ་དང་ཁོའེ་གྲོགས་པོ་གུན་ནི་ཏམ་པའེ་ཏ་གི་ཟོས་ཏེ་ཆོས་ཁྲིམས་ཅགས། ཏེ་བོ་ཡ་ཧུ་དཱ་པའེ་བླ་མའ་མ་ནེ་ཟ་ཆོགས་ས་མེད་པིན། ཡ་ཆོས་ཁྲིམས་སི་ནང་ང་མ་སིལ་པིན་ན། མཆོད་ཁང་ངི་ནང་ང་བླ་མའེ་མཆོད་པ་ཕུལ་ཅེས་སི་ལས་ཅོས་ཏེ་ཤ་བད་དི་ཞག་གི་ཁྲིམས་ཅགས་ནང་དཀོན་མཆོག་གི་དུན་ལ་ཁོང་གུན་ནོངས་མེད་ཨིན་ནོག། ངའེ་ཁྱོ་ཞའ་ཟེར་རད། མཆོད་ཁང་ངི་སང་ཀྲག་ག་ཞིག་འི་ཀ་ཡོད། ཏམ་པའེ་སུང་རབས་སི་ནང་ང་དཀོན་མཆོག་གི་མོལས། ངའེ་དོད་པ་ནི་ང་མཆོད་པ་ཕུལ་ཅེས་མན་པ་ཞན་མའ་སྙིང་རྗེ་སྟན་ཅེས་པོ་ཨིན། གལ་ཏེ་ཏེ་བོ་ཁྱོ་ཞ་གུན་ལ་ཧ་གོ་སྟེ་ཨིན་པིན་ན་ཏེ་ནེ་ཁྱོ་ཞའེ་ནོངས་མེད་གུན་ལ་སྐྱོན་ཀལ་ཏེ་མེད་དྲོ། ཅིའ་ཟེར་ན་མིའི་རིགས་སི་བུའ་ཤ་བད་དི་ངལ་ཚོའེ་ཞག་ག་ཅི་ཅོ་ཆོགས་ཡ་མི་ཆོགས་ཟེར་ཅེས་སི་ཝང་ཆ་ཡོད། གཙོ་བོ་ཡེ་ཤུ་ཏེ་ཀ་ནེ་དུ་ཁང་ང་སྐྱོད། ཏེ་རུ་ལག་པ་ཁོངས་ཏེ་ཀོལ་མ་ཉན་ཁན་ནི་མི་ཞིག་ཡོད་པིན། ཕ་རུ་ཤི་པ་གུན་ནི་ཡེ་ཤུའ་སྐྱོན་ཀལ་ཅེས་ལ་ཁོང་གུན་ནི་འི་དྲི་བ་བོ་དྲིས། ཆོས་ཁྲིམས་ནང་བཞིན་ཤ་བད་དི་ངལ་ཚོའེ་ཞག་ག་མི་ཞིག་གྱལ་ཅུག་ན་གྲིགས་ཏེ་ཨིན་ནོག་ག། ཡེ་ཤུའི་ཁོང་གུན་ལ་མོལས། གལ་ཏེ་ཁྱོ་ཞ་ཅིག་གི་ལུག་ཞིག་ཤ་བད་དི་ཞག་ག་ས་དོང་ངི་ནང་ང་བུད་ན་ཁྱོ་ཞའེ་ལུག་པོ་ཟུམས་ཏེ་ཕིང་མི་ཕིང་ང་། ལུག་གི་སང་མི་མངས་ཏེའང་རིན་ཅན་མ་ནོག་ག། ཏེ་བོའེ་ཕིའ་ཆོས་ཁྲིམས་ནང་བཞིན་ཤ་བད་དི་ཞག་ག་ལས་ཟང་པོ་ཅོ་ཆོག་ག་ནོག། ཏེ་ནེ་ཡེ་ཤུའི་ལག་པ་སྐམས་ཁན་བོའ་མོལས། ལག་པ་རྐྱོང་། ཡང་ཁོའེ་ལག་པ་རྐྱངས་པ་ཏེ་བོ་སིང་གྱལ་ཏེ་ཞན་ལག་པ་བོ་ཙོགས་ཤེད་ཅན་གྱུར། ཨིན་ནའང་ཕ་རུ་ཤི་པ་གུན་ཕི་ལོག་ག་སོང་སྟེ་ཡེ་ཤུ་སད་ཅེས་སི་ཐབས་ངན་པ་ལྡིངས། གཙོ་བོ་ཡེ་ཤུའི་ཁོང་གུན་ནི་ཐབས་ལྡིང་ཁན་བོ་ཁྱེན་པ་སང་ཏེ་ཀ་ནེ་སྐྱོད། མི་ཚོགས་ཆེན་མོ་ཞིག་ཁོང་ང་འབྲངས་ཏེ་ཡོངས། ཡང་ཏེའི་ཁྲོད་ཡོད་ཁན་ནི་ནད་པ་ཚང་མ་ཁོང་ངི་གྱལ་ཅུག་ག་ཛད། ཁོང་ངི་གྱལ་ཅུག་ཁན་གུན་ལ་ཁོང་ངི་ཛད་ཁན་བོ་སུའང་མ་ཤད་མོལ་ཏེ་ཀའ་སལ། ལུང་སྟོན་པ་ཡེ་ཤ་ཡཱ་གྱུད་ཏེ་མོལ་ཁན་ཚང་མ་གྲུབ་ཅུག་ག་ཛད་ཅེས་ལ་ཁོང་ངི་ཏེ་ཟུག་ཅོ་འ་ཛད། དཀོན་མཆོག་གི་མོལས། ངའེ་ལྡམས་ཁན་ནི་ཞབས་ཏོག་པ་ལྟོས། ཚང་མའེ་སང་མང་ང་ཁོའ་ངའེ་ཅེས་པ་ཅོའད། ཡང་ཁོའེ་ང་ཐད་པོ་ཆ་ཅུག་དུག། ཁོའ་ངའེ་ང་རང་ངི་ཐུགས་ཉིད་ཏང་ཨིན། སྡིག་ཅན་གུན་ལ་ཆད་པ་ཡང་དྲང་པོ་གུན་ལ་སོལ་རས་ཐོབ་ཅེས་ཁོའེ་གྱལ་ཁམས་གུན་ལ་ཤད་ད་ཛད་ཨིན། ཁོའེ་ཛིང་མོ་ཡ་ཀུ་ཅོ་མི་ཏང་། ཁྲོམ་སི་ནང་ང་སུ་ཞིག་གིའང་ཁོའེ་ཀུ་ཅོའེ་སྐད་མི་ཚོར། ཁོའེ་ན་ཁན་ནི་ལྡམ་བུ་མི་ཅག་ཡ་ཤི་ཀིས་ཡོད་ཁན་ནི་འོད་མི་སད། ཏེན་ན་ཙོགས་ལ་ཁོའེ་དད་པའེ་ནང་ང་ཉམ་ཆུང་གུན་ལ་དྲང་པོ་ཁྲིམས་ཅད་དི་གྱལ་ཁ་ཁྱོང་ཁྱོང་ཚོགས་པ་སྐྱོབས་ཏེ་བོར་ར་ཛད་ཨིན། གྱལ་ཁམས་གུན་ནི་ཁོའེ་ཀ་ཡིད་ཆེས་ཅོས་ཏེ་ཁོང་གུན་སྐྱོབ་ཅེས་སི་རེ་བ་བོར་ཨིན།